စားဝတ်နေရေးကြောင့် သံတွဲက စစ်ဘေးရှောင် ရာနဲ့ချီ ရခိုင်မြောက်ပိုင်းသို့ ပြောင်းရွှေ့လာခဲ့ပါတယ်။ အလုပ်အကိုင်ရှားပါးစွာ၊ စားဝတ်နေရေးကျပ်တည်းစွာ စသည့် အခက်အခဲအမျိုးမျိုးတိကြောင့် သံတွဲမြို့နယ်က စစ်ဘေးရှောင် ရာနဲ့ချီမှာ ရခိုင်မြောက်ပိုင်းကို ပြောင်းရွှေ့လာခဲ့တယ်လို့ ကူညီဆောင်ရွက်နေလူတိပါးက သိရပါတယ်။ သံတွဲက စစ်ဘေးရှောင်တိမှာ စားဝတ်နေရေးကျပ်တည်းရေဒဏ်ကို မခံနိုင်ရဖြစ်တဲ့အတွက် ပြောင်းရွှေ့လာခဲ့စွာဖြစ်ပြီးကေ ရခိုင်မြောက်ပိုင်းက ပုဏ္ဏားကျွန်း၊ ကျောက်တော်နဲ့ ရသေ့တောင်မြို့နယ်တိမှာ နေထိုင်နေကြရပါတယ်။ သံတွဲမြို့နယ်ကို 2024 ခုနှစ် စက်တင်ဘာလမှာ အာရက္ခတပ်တော်က သိမ်းပိုက်နိုင်ခဲ့ပါတယ်။ ယကလည်း စစ်ကောင်စီ၏ နယ်မြေတိစွာ ပင်လယ်ပြင်ထဲမှာ ဟိနေသေးတဲ့အတွက် ဒေသခံတိ အဓိကလုပ်ငန်းဖြစ်တဲ့ ငါးဖမ်းလုပ်ငန်းတိ ပြန်လို့ မလည်ပတ်နိုင်သေးစွာပါ။ တခြားအလုပ်အကိုင်တိလည်း ရှားပါးစွာကြောင့် စားဝတ်နေရေး တစ်နေ့ထက်တစ်နေ့ ပိုလို့ ဆိုးလာတယ်လို့ စစ်ဘေးရှောင်တိက ပြောဆိုခဲ့ပါတယ်။ ယင်းအပြင် စစ်ဘေးရှောင်အရေး ကူညီပေးနေရေ ဒေသခံအရပ်ဘက်အဖွဲ့အစည်းတိမှာလည်း အလှူရှင်နည်းပါးစွာကြောင့် ထင်သလောက် အထောက်အပံ့တိ မရနိုင်တဲ့အတွက် စစ်ဘေးရှောင်တိမှာ ဆန်ရိက္ခာပြတ်လပ်စွာတိကို မကြာမကြာ ကြုံနေကြရပါတယ်။ လက်ရှိ ဒေသခံတချို့မှာ သံတွဲမြို့ထဲကို ဝင်လို့ နေထိုင်နေခဲ့ကေလည်း ငပလီမြို့ခံတိမှာ နေရပ်မပြန်နိုင်ခဲ့သေးစွာပါ။ သံတွဲမြို့နယ်က စစ်ဘေးရှောင် 2000 ကျော်တိ နေရပ်ပြန်ဖို့ ခက်ခဲနေခဲ့စွာလည်း ဖြစ်ပါတယ်။